काय करणार डोकाईस ना? काय करणार डोकाईस? नाय काय करबा पछड़सी। से माइका सेट वालार गीतके मोर ब्रेक डान्सके ढक छाड़े दिले अछि गे। सत्य की? नाय काय। हाँ, हाँ। सादा पाटा गीत लगाइले बलबुस। कोणती? कोणती? बुर्जा। बुर्जा? गोटे बाटे बियाली चालला आचे, गोटे बाटे एकुसिया चालला आचे। हाँ। जन परकार टोकी मन डाकिरले, भडा पानी आनिरले, मोके हराइबा कजे। तोके? मोके हराइबा कजे। तोके? मोके। हाँ। मोके तोर दादीके हराइबा। हाँ। मोके हराई बोलियाले समान बुर्जा टोकी मन बेड़ा कालन जे भडा डाकला। भडा डाकला? भडा डाकिरले मोके हराइबा। हाँ, हाँ। आले आसा मी छने लागबो आसा। आसा केत रकमर डान्स जाना छे, मी छने लागबी आसा। इति आसा। तोमर गार टोकी मनके डाक। ए तोके ना डाके मी। टोकी मनके डाक। टोकी मन सकबाले मी कंपटीशन करबो। हाँ, कोन लग दबर भी नहीं। तीन गिलास होला बोले 13टा टोकी गोटे माडे हराइबी। साटा पाटा लोक नहीं मिनिसा। हाँ, मरना समारोह दरकार पड़ले जीवन बाद धरबी। साटा पाटा नहीं मिनी। आले देखिने भडा डाकिरले आइतर गीत केनताटा मोर लगाइरले जाना। केनता गीत? आल कोई दे खाई। डाकी जाइतर गीतके। हाँ, हाँ, हाँ। से माइका वाला से केनता सुरता करला कि जन प्रकार गीत गोटे मोर थान लगाई देला बलबा। के कालिया? हाँ? कालिया। कालिया नय। हाँ? दे, हमर भंजा लगाइरला। आले, आले, काय गीत? तिरनक, तिरनक लगाइरला। ये गोपकु गोपा। ओटी तले कानी करे तोरा बुढ़ाको दाबा। ये दाबा दाबा। ये दाबा दाबा। गुबको गुबा। गुबा, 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 गुबा। टोकी मन कायदा भागले सेटा जानास। हाँ। ई समारोह में गुबा गुबा को मारसी बे लोग नारो हुल जारबा पेट्रोल माडे कोलाइला तो। मोके हराइबा पायर भडा थाने डाकी रे बा। एकुसिया घरे में से बियाली मानलाई। हाँ। बिल्कुल साग भात रांधी खाइके ना जानत। एकुसिया घरे जन प्रकार भोजी लामर विवाह घर में कल ना बनाई माने सेंती। केनता भोजी करे ना? ये बापा, ये बापा, ये बापा, सित्री भोजीर कथा मोके एबे जाक लाल ठिपसी आचे। नाइले काय? वर्तमान दले खोली खोली बोलते आनला गोटे माने। मैं खाली गछ मनके ऊपरे देखबी आचे। खोली बोलबा के? हाँ, कोन गछ जबर खोली आचे तो बोलिकिरी। देखला बेला चौड़िया पराठा, काला पराठा गांगीर मंडाई दिसे। ओहो, एटा, हाँ, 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 एटाके खोली बोलतारले माने बोलली। पता पारी गोटे माने उठी आइला, आई पलो, पलो, पलो बोलला, नहीं, नहीं। हाँ? आई 15 सालके तीन राउंड पलो याक बोलबे। हाँ। केर दाइके मिठे बाबे बोलला पर है गया मने मने। हाँ। देखला बेला खोली जंती मंडाई ला, खोलीके छाड़ी, छाड़ी कर पलो याक बोलबे। हाँ। देखला बेले हलदिया चाउलर भात, जीरा सरसों मन ना मिसरे की। ओय, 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 ओय। हलदिया चाउलर भात, आयता खानी करी साई खोली ताने भक्ति पोकाई देला। हाँ। ओ, मुई काय भकुआटा ना, ई पोलाई भात ग्रहण देला, पोलाई आको बोली बेची बोलली। हाँ, हाँ। आरी गोटे माना तो समान, जाना प्रकार स्पीड ताने खटा, खटा, खटा बोलते तो दबदी आको बुलसी आचे खाई। हाँ। हाँ। महीना में दुईटा करके छाप नंचे दिले, तो मते पैसे बोलते। खटा बोलते। हाँ, हाँ। पच बाटे गोटे बाल्टी पानी ହେଲା नहीं। मुंडा गया चबाली उसमें लाज पाइले भोको। ना खाए, ना खाए बरटा लोक मनके। सत्य की? सेटा सरला कर पैसे अभी देते ले। हाँ। पैसे, पैसे बोलला हम सेटा हम सब मुंडके समान लेफ्टी देली की नहीं? हाँ। मोर संगे दुईटा मामा रे ले, मने लेफ्टी दे बात। हाँ। पैसे भी बोलबार आसे की नहीं? हाँ। देखला बेले काय धबला काय खीरी पराठा देला ना गिलास थाना निकरे मोडाइला। हाँ, हाँ। इटा मन जन प्रकार खाइली आचे आजी, आमर घर माइजिक संगबार आचे। घरे एमती केमन बना बोली संगबार आचे की नहीं? 17 बानी रे बाबू, तार बाबा खाइसी सेमतीटा। सन्मति! आमर घर रात माइने माइजी मिस्तो जड़के बेला टीवी रूम आकर रहीसी। ए सन्मति! हैं? डाकिलिस का दिदी? डाकिले संगे दे गुड़ाकु गेन देवी डाक्टर राति बेस धो बेला मा। ए सन्मति! सन्मति रे! ए सन्मति! ସବୁ ସରଲା। ଓହୋ, ଆଲୁ ଆରେ ବଡ଼ି ସରଲାଟା କଇସି ଅଛି। ବାଇଗଣ ତ ବେଶୀ ଏ ସାଇଜ କାନ ଦେଲି। ସେଟା ନାଇଁ ରେ ବେଟୁଆ। ସବୁ ସରି ଆଗଲା, ତୁଇ କାଇ ବଲତେ ଗାଁ ଭିତରେ ମୁହଁ ଦେଖାଇ ବୁଲବୁସ ବେ ରେ ସୋମାରୁ, କାଇ ବଲତେ ମୁହଁ ଦେଖାଇ ବୁଲବୁସ ବେ? ମୁଇଁ? ହଁ। ମୁଇଁ କାଇ ଗଣ୍ଡାଇ ବୁଲବି ଅଛି ଯେ ଗାଁ ଭିତରେ ମୁହଁ ନା ଦେଖାଇବେ? ସେ କଥା ନାଇଁ ରେ ମୋର ଏଠି। କାଇଟା, କାଇଟା? ମୁଇଁ ନାଇଁ କି? ଏବେ ସିରିଏଲ ଦେଖବାକେ ଯାଇରଲି ଆମର ଆପା ଘରେ। ସିରିଏଲ ଦେଖବାକେ ଯାଇରଲି ଆଜି। ତୁଇ ଯେଡ଼କି ବେଲା ସେ ସିରିଏଲ ଟିଭି ମନେ ରାଖିନା, କେଡ଼େ ବେଲା ଏଣ୍ଟିନା ୱାୟାର କେ କାଟବି ରହିବି। ଆମର ମାଇ ଯୁଗେ ଜାନିସ ନା କା, ସିରିଏଲ ଦେଖଲେ ଆକା ଭାତ ଖାଇ, ଖାଇ ନ ଏ ରେ। ଏ ବାପା, ଏ ବାପା, ସେ ଖାଇବା ଲଗେ ସେ ସିରିଏଲ ର ଦୁର୍ଗା ସିରିଏଲ, କଣ ତାରା ତାରିଣୀ ସିରିଏଲ, ତାର ଟାଇମ ତୁଇ ମାରଲୁ ଅଛୁସ। ହଁ ରେ, ସିରିଏଲ ସେ ଦେଖତେ ରେଲୁ, ସିରିଏଲ ଦେଖତେ ବସି କରି ଦେଖତେ ରେଲୁ କି ନାଇଁ? ହଁ। ଚାର ପାଞ୍ଚ ଲୋକ ଦେଖତେ ରେଲୁ ରେ ବସି କରି। ଆରେ ନାଇଁ କି, ଧୀରେ ଆଇଲା, ସେ ଟୁମରୁ ସାହୁ, ମତେ ଝିକି ଏକା ନେଲା ରେ, ମତେ ଝିକି ନେଲା। କାକେ? ହଁ। କାକେ ଝିକି ନେଇ ତେରଲା? କାକେ ଝିକି ନେଲା? କାକେ ଝିକି? ତୋକେ କାଇଟା କିନେ ଝିକି ନେଇ ତେରଲା? କାଇଟା କାଇଟା ବୋଲେ? ହଁ। ସେ ଝିକି ନେଲା ରେ, କାଇଟା ବୋଲଲା ଜାନୁ? ସବୁ କଇ ଆକା ଦେଲା ରେ, ସବୁ କଇ ଦେଲା। ତୋକେ? ହଁ, ମୋକେ। କୁଦିଲିଆ ନେବି ବୋଲଲା। ଦେଖିନି ଆଲେ। କାଇଟା କହିଲା? ମୋକେ ନାଇଁ କି? ସେ ଅଞ୍ଜନା ଟୋକି ବିଷୟରେ କହିଲା। ଅଞ୍ଜନା ଟୋକି? ହଁ, ତାର ବାବା ଗାଡ଼ି ଆକ୍ସିଡେଣ୍ଟ ହେଇକରି ମରଲା କି ନାଇଁ? ମରି କରି 6 ମାସ ହେଇସି ବେ। ହଁ, ହଁ, ହଁ। ତାର ବିଷୟରେ କହିଲା ରେ, ସେ। ସମଧି ଆଇଲା। ସମଧି, ଏ ଦେ, ବିଆଲି ମାନ ବାସ ଭିତର ଭିତର ତମେ ଖାଇବା ସାଙ୍ଗେ ନା ପଚରବା ଚେଷ୍ଟା। ହଁ, ସକାଲେ ତାକଲା ଶୁଣିତେ ଏକୁସିଆ ଘର ରେଲି କରି ଦାୟିତ୍ୱ ମୂର୍ତ୍ତି ଏଇ ଭିତରେ। ଏତେ ସମଧି ଆନି ଲୋକ ନା ଖରାପ ଭାବସି। ହଁ। ଧରଲେ। ଚଞ୍ଚି ଚନ ଭଡ଼ା ଦେଇରା ଆମର। ଏବେ ସୋମବାର ସବୁ କଇ ଆକା ଦେଲା, ସେ ଅଞ୍ଜନା ଟୋକି ବିଷୟରେ। ସେ ଅଞ୍ଜନା ଟୋକି ବନେ, କୋନ ସିନେମା ହଲେ ଯାଇକରି କୋନ ଖଜା ଖାଇଲା, କୋନ ବଜାର ଯାଇକରି କୋନ ମିଠା ଖାଇଲା, କୋନ ହାଟ ଯାଇକରି କୋନ ଚିନି ଖାଇଲା। ଏତେ ରେ, ଏତେ ଗଣେଶ। ଗଣେଶ? ହଁ। ଗଣେଶ ଏଇଟା ବର୍ଷା ମାସେ ବସାଇବା, ବିସର୍ଜନ କରି ସରାଇ ଲାଗି। ଏବେ ତ ଦିଆଲି ଖେଟଲା ଅଛି। ତୁଇ କେନ୍ତା କରି ବୁଝାଇବି ରେ ମୁନୁଷ? ତୁଇ ବୁଝ ରେ ଆଗେ, ମାକେ ବୁଝାଇସି ଅଛି, ଆତ୍ମା ଇନ ମାଇଜି। ସେ ଆମର ଅଞ୍ଜନା ଟୋକି ରେ। ହଁ। ଆମର ଅଞ୍ଜନା ଟୋକି ନାଇଁ କି? କାଇଟା ହେଲା? ଗର୍ଭବତୀ ଅଛି, ଗର୍ଭବତୀ। ଗର୍ଭବତୀ? ହଁ। ଦଇମତୀ କେ ଜାନି, ସନିମତୀ କେ ଜାନି, ଉଜଲବତୀ କେ ଜାନି, ଏ ଫୁଲମତୀ କେ ଜାନି, ମାତ୍ର ସୁଲତାନ ମହିଳା ବତୀ ସଙ୍ଗର ଗର୍ଭବତୀ କେ ମୁଇଁ ନା ଜାନି। ତୁଇ ବିଲକୁଲ ବୁଝି ନା ପାରୁନୁ କେନ୍ତା ରେ? ମୁଇଁ ବୁଝି ପାରୁ ନାଇଁ ରେ ବାଉଡ଼ି। ବୁଝି ପାରୁ ନାଇଁ? ହଁ। ଦେଖ, ତୁଇ ବୁଝାଇ କରି କହିଲେ ସିନା ବୁଝବି। ବୁଝାଇ କରି କହିଲି ରେ ସୋମାରୁ, ହଁ। ସେ ଆମର ଅଞ୍ଜନା ଟୋକି ଗର୍ଭବତୀ ଅଛି, ଗର୍ଭବତୀ, ଗର୍ଭବତୀ। ମୁଇଁ ଖାଇଲା ଭାତ ମାନକେ ନା କହିଲା ରେ, ତାର ଗରମ ଭାତ ଖାଇଲାଟା କହିସି ଅଛି। ମୁଇଁ ଯେନ୍ ପ୍ରକାର ଭାତ ମାନ ଖାଇଲି ଅଛି, ମୋରଟା କହିଲେ ତୋକେ ଝାଡ଼ା ନା ଲାଗେ। ତୁଇ ମନୁଷ କାଇଟା? ଦେଖ, ମୁଇଁ ଖାଇଲା ବେଲେ ଗିଲାସ କେ ଟେକବାକେ ଆଗେ ଆକା। ଦେଖ ନି, କଥା କହିଲାଟା ବୁଝି ନା ପାରଲୁସ ନି? ବୁଝୁଛି ରେ ଟିକେ ଟିକେ, ପ୍ରଥମ ପ୍ରଥମ ବୁଝି ହବ, ପଛ ବାଟେ ବୁଝି ହବ ସେ ନା। ଆମର ଅଞ୍ଜନା ଟୋକି ରେ, ଗାଗଡ଼େ ଅଛି, ଗାଗଡ଼େ। ଓହୋ, ସେଟା କେ କହିଲିସ୍ ନି? ସେଟା ଏକା କହିଲି ନି। କୋନ ବେଲେ ଡାଇରେକ୍ଟ ନ କହିତିସ୍? କହିଲିନି ରେ, ଗାଁ ଯାକର ଲୋକ ନାଇଁ କି, ଡାକା ଡୁକି ହେଇ କରି ବେରୁଣୀ ବସଲାଇନି। ବେରୁଣୀ ବସଲାଇନି? ହଁ। ଆଇ ଟୋକି ତ ବିବାହ ହେଲାର ନାଇଁ, ତାର ମନୁଷ ତ ଜାନା ପଡ଼େ ନାଇଁ, କେନ୍ତା କରି ଗର୍ଭବତୀ ହେଲା ଅଛି? ସେ କଥା ଏକା କହିଲିନି ରେ ମୋର ଡିକିଆ, ତୁଇ ତ ନା ବୁଝଲୁସ୍ ନି? ନାଇଁ ବୁଝବି ଅଛି। ଇଏ ସନମତି, ସେ ଟୋକି ଯଦି ଗର୍ଭବତୀ ହେଲା, ସେ ବିବାହ ହେଲାର ନାଇଁ ବୋଲେ ତ ଆମର ଗାଁ ଯାକର ଟୋକି ମାନକେ ଶିଖାଇବାକୁ ପଡ଼ସି। ଶିଖାଇବାକୁ ପଡ଼ସି। ଏ ସନମତି, ଆମକେ ମିଶା ଗୋଟେ ଟୋକି ଅଛି। ଟୋକି ଅଛି ରେ। ତାର ଦେଖି ଆମର ଟୋକି ଆର ଶିଖିଦେଲେ ଆମେ ଭେଣ୍ଡା ହେଇଯିବାର ଅଛି ସନମତି। ସେଟା ପାଇ ଗାଁ ଯାକର ଲୋକ ସେ ସୋତର ଡାଣ୍ଡେ। ହଁ। କୁଡ଼ା ଲାଇନି ରେ, ସେଟା ଦେଖ କରି ନାଇଁ କି ତୋର ଲଗେ ଆଇଲି, କାନ୍ଦ୍ରା ମାନ୍ଦ୍ରା ଆଇଲି ରେ, ପଲାଇ ପଲାଇ ଆଇଲି। ଇଏ ସନମତି, ଗାଁ ଯାକର ଲୋକ ବେରନ ବସବା ହେଲା, ମିଶା ବେରନ ତାନ ଯୋ ଆଇ ଟୋକି କେ ଗାଁ ଛାଡ଼ି କରି ଖେଦବା ପାଲାନ କରି। ନାଇଁ, ଗାଁ ଭିତରେ ନା।